ܒܘܫ ܠܗ ܩܡ ܐܚܪ̈ܢܐ. ܐܝܢܐ ܠܝܬ ܠܗ ܚܡ. ܐܘܦ ܐܘܢ ܡܚܙܝܢܐ ܕܪܣܐ. ܐܢܐ ܚܙܝ ܡܘ ܝܠܗ ܒܪܝܐ، ܡܘ ܝܠܗ ܒܪܝܐ، ܡܘ ܝܠܗ، ܡܘ ܝܠܗ. ܗܝ ܒܬ Ready ܝܘܬ ܒܝܢܝ؟ ܐܢܐ ܝܘܢ ܒܝܢܝ، ܐܝܢܐ ܩܡ ܬܡܪܢܘܟ، ܩܡܘܕܝ ܒܓܘܓܐ ܝܘܬ ܡܐܟ ܓܪܓܠܐ؟ ܐܢܐ ܗܕܟܐ ܒܓܘܓܐ ܝܘܢ، ܐܢܐ ܚܫܒ ܛܥܘܝܢ ܒܬܪܘܟ. ܗܐ؟ ܐܕܝ ܡܘܫܟܚ ܠܝ ܓܘ ܚܬܘܟ. ܩܡ ܡܫܬܝ ܠܝ ܐܩܠܬܝ ܕܘ ܡܘܪܓܕܐ ܝܠܗ. ܐܢܐ ܬܡܘ ܫܬܚ ܠܐܪܥܐ، ܬܝ ܡܘܫܝ ܡܟܘ. ܒܣ ܐܬ ܒܝܢܝ، ܡܪܝ ܐܬ ܝܘܬ ܦܠܝܛܐ ܡܢ ܚܬܝ ܐܪܡܘܢܬܐ؟ ܐܪܡܘܢܬܐ. ܐܢܐ ܦܠܝܛܐ ܡܢ ܪܒܐ ܐܪܡܘܢܝܬ̈ܐ. ܐܢܐ ܫܘܠܐ ܠܝܬ ܠܝ ܒܐܪܡܘܢܝܬ̈ܐ ܐܚܪ̈ܢܐ. ܐܢܐ ܙܘܢ ܒܣ ܚܬܝ ܐܪܡܘܢܬܐ ܡܢ ܡܬܐ ܕܛܠܘܚܐ. ܦܬ ܝܘܬ ܡܢ ܡܬܐ ܕܛܠܘܚܐ؟ ܐܝܬ ܠܝ ܪܒܐ ܐܝܩܪܐ ܕܝܘܢ ܡܢ ܡܬܐ ܕܛܠܘܚܐ. ܩܡܘ ܐܢܬ ܡܢ ܡܘܕܝ ܡܬܐ ܝܘܬ؟ ܐܢܐ ܝܘܢ ܡܢ ܡܬܐ ܕܒܘܨܠܐ. ܡܬܐ ܕܒܘܨܠܐ؟ ܐܢܐ ܫܘܠܐ ܝܡܝ ܝܠܗ ܡܢ ܬܡܐ، ܘܡܐ ܝܠܗ ܡܬܐ ܕܒܘܨܠܐ؟ ܡܐ ܝܠܗ ܝܡܘܟ؟ ܙܐ ܐܡܪܢܘܟ. ܐܢܬ ܫܘܠܐ ܒܝܡܝ ܠܝܬ ܠܘܟ. ܠܐ ܝܠܘܟ ܫܘܠܐ ܒܝܡܝ. ܐܢܐ ܠܐ ܐܬܝ ܠܗ ܗܡܙܡܢ ܒܣ ܝܡܝ، ܐܢܐ ܐܬܝ ܠܗ ܗܡܙܡܢ ܒܣ ܚܬܝ. ܚܬܝ ܥܙܝܙܬܐ ܕܠܒܝ، ܐܪܡܘܢܬܐ. ܓܪܓܪ، ܡܘܕܝ ܐܪܡܘܢܬܐ؟ ܐܪܡܘܢܬܐ، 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 ܐܪܡܘܢܬܐ. ܗܐ! ܐܝ ܐܪܡܘܢܬܐ ܡܪܐ ܨܠܢܐ ܪܡܐ. ܐܝ ܚܬܝ ܡܪܐ ܨܠܢܐ ܪܡܐ، ܐܝܩܪܐ ܒܝܗ. ܐܝܢܐ ܐܢܫܐ، ܐܝܢܐ ܐܘܕܝܢ، ܗܐ؟ ܚܬܘܟ ܡܢܕܝ ܝܗܘܐ، ܗܐ؟ Thank you ܚܘܢ، thank you. ܚܬܝ ܡܢܕܝ ܝܗܘܐ؟ ܩܡܘ ܠܐ ܓܘܝܪܐ ܠܘܟ؟ ܡܘ ܓܘܪܐ، ܡܘܕܝ ܡܢܕܝ؟ ܐܢܐ ܚܕ ܣܗܡܐ ܓܢܝ ܠܐ ܝܘܢ ܗܙܪ. ܒܣ ܩܡܘ ܠܕܝܠܘܟ ܡܪܚ ܐܕܝܘܡ ܓܘܪܢܚ؟ ܩܡܘ ܠܕܝܠܘܟ؟ ܕܝ، ܐܢܐ ܩܐ ܟܠ ܡܝܪܐ ܓܘܪܢܘܟܘܢ. ܘܚܘ ܠܐ ܩܐ ܟܠ ܓܘܪܢ، ܐܢܫܐ ܠܐ ܗܘܝܐ. ܒܣ ܐܢܬ ܕܐܟܝ ܝܠܗ ܒܢܗܝܘܟ ܩܬܝ؟ ܗܐ؟ ܕܐܟܝ ܝܠܗ ܒܢܗܝܘܟ ܩܬܝ؟ ܟܘܕܝ ܝܘܢ ܐܬܬ؟ ܐܗܐ ܚܬܝ ܝܠܕܬ ܠܗ، ܐܢܬ ܠܐ ܒܓܘܪܢܚ. ܘܚܪܬܐ ܫܒܩܬ ܠܗ ܓܘ ܒܝܬܐ ܒܟܝܐ، ܡܢ ܩܝܡܬܐ ܕܠܝܠܐ ܠܐ ܒܐܟܠܐ. ܚܬܝ ܡܢ ܩܕܡ ܒܥܝܐ ܩܐ ܕܝܘܟ 360 ܬܘܢܕܐ ܝܗܘܐ. ܐܕܝܐ ܕܘܪܣ ܠܝ ܕܒܝܬܐ 340. ܟܘܕܝ ܝܘܢ ܓܘ ܒܝܬܐ ܒܟܝܐ ܒܬܪܘܟ. ܒܩܛܠܐ ܓܢܐ ܒܬܪܘܟ. ܗܐ؟ ܠܐ ܥܒܕܬ ܚܒܝܘܟ، ܫܡܥܬ ܝܢ ܠܐ؟ ܥܙܝܙܝ ܐܚܘܢܝ، ܫܡܘܟ ܒܫܝܢܐ؟ ܐܢܐ ܪܝܟܘܪܕ ܝܘܣܦ. ܒܣܝܡܐ ܐܚܘܢܝ، ܒܩܒܠܢܗ. ܐܝܢܐ ܐܢܐ ܠܐ ܐܡܪܢܘܟ ܐܝܐ، ܥܒܕ ܪܝܟܘܪܕ ܡܫܝܚܐ. ܐܝܢܐ ܡܢܘܟ، ܡܫܡܥ ܠܗ ܝܘܣܦ، ܐܢܬ، ܐܝܐ ܚܬܘܟ ܡܢ ܐܠܦܐ ܦܠܝܛܐ ܝܗܘܐ. ܐܝܒܢܝ، ܐܢܐ ܝܕܥܢ ܗܘܐ ܚܬܝ ܦܠܝܛܐ ܡܢ ܐܠܦܐ. ܐܢܐ ܩܐ ܚܬܝ ܐܪܡܘܢܬܐ ܐܡܝܪܢ. ܐܪܡܘܢܬܐ، ܐܢܬ ܗܠ ܡܢ ܐܠܦܐ ܐܘܪܙܐ ܦܠܛܐ، ܐܠܦܐ ܘܚܕ ܠܐ ܡܛܝܐ. ܐܝܢܐ ܐܝ ܚܫ ܠܗ ܡܘܕ ܠܗ، ܩܐ ܕܝܘܟ ܕܒܝܠܗ، ܩܐ ܡܘܕ ܐܠܦܐ ܘܚܕ. ܐܡܝܪܝ ܩܐ ܕܝܗ ܒܣ ܐܠܦܐ ܒܥܝܬ. ܒܝܠܗ ܐܠܦܐ ܘܚܕ، ܫܡܘ ܫܡܛ ܠܗ ܘܙܪܓܐ. ܐܡܝܪܝ ܩܐ ܕܝܗ ܠܐ ܒܥܝܬ. ܣܒܒ ܐܕܝܘܡ ܚܬܝ، ܗܕܟ ܒܝܕܥܝܐ ܚܬܝ. ܐܕܝܘܡ ܚܬܝ ܐܪܡܘܢܬܐ ܦܝܫܬܐ ܡܣܚܪܐ، ܟܠܒܐ ܚܡܪܐ ܕܡܬܐ. ܟܠܒܐ ܚܡܪܐ، ܡܝܬܐ ܠܗ ܡܣܚܪܘܟ. ܥܙܝܙܝ ܝܘܣܦ، ܐܢܬ ܓܢܘܟ ܒܝܕܥܝܐ ܝܘܬ ܩܕ ܚܬܘܟ ܦܠܝܛܐ ܝܠܗ ܡܢ ܐܠܦܐ. ܘܕܐܟܝ ܒܥܝܬ ܐܢܐ ܓܘܪܢܗ؟ ܠܐ ܗܘܝܐ ܐܚܪ، ܠܐ ܗܘܝܐ ܐܢܫܐ. ܒܣ ܐܢ ܠܐ ܗܘܝܐ، ܒܣ ܐܢ ܠܐ ܗܘܝܐ، ܡܐ؟ ܠܐ ܗܘܝܐ. ܗܐ؟ ܫܘܠܐ ܕܝ ܒܣ ܐܢܐ ܘܐܢܬ. ܓܪܓ ܦܪܫܚ ܐܕܝܐ. ܐܢܐ ܩܬܘܟ ܩܘܠܬ، ܩܕ ܢܕܪܘܟ ܡܢܝ، ܡܕܪܢܗ ܕܡܘܟ. ܒܕܡܘܟ ܠܐ ܚܒܫܬܢ. ܐܕܝܘܡ ܐܢܬ ܠܐܟܐ ܒܡܫܓܦ ܐܚܢܢ ܠܐܟܐ، ܒܫܡܥܝܬܘܢ ܠܗ. ܐܕܝܘܡ ܐܢܬ ܠܐܟܐ، ܬܢܘ. ܕܡܝ ܡܚܘܪܘܟ ܝܘܣܦ. ܕܡܐ ܕܝܘܣܦ ܡܚܘܪܘܟ ܚܙܝܢܝ. ܒܢܝ، ܐܘܦ ܫܡܝ ܡܘܢܫܝ ܠܝ. ܒܢܝ، ܓܘ ܣܦܚ ܠܐܬܘܟܝ ܒܘܫ ܗܢܓܝ ܒܢܝ. ܡܘܪܝ ܝܘܣܦ، ܡܘܪܝ ܡܘ ܐܢܬ ܡܙܕܘܥܐ ܝܘܬ ܝܢ ܡܘܕܝ؟ ܪܒܐ ܨܦܝܝ. ܚܙܚ ܡܢܝ ܒܚܫܒܢ، ܐܢܐ ܝܢ ܐܢܬ؟ ܒܢܝ ܐܢܐ ܒܝܘܟ trust ܠܝܬ ܠܝ. ܐܢܐ ܒܚܫܒܢ. ܚܕ، ܬܪܝ، ܬܠܬܐ. ܐܢܫ̈ܐ ܐܢܝ ܝܠ̈ܐ ܕܗܕܝܐ ܒܬܪܝ ܦܘܫܢܓ̈ܐ ܡܝܬܐ ܝܢܐ. ܐܘܦ ܦܪܩ ܠܝ. ܦܪܩ ܠܗ ܐܚܪܢܐ. ܦܪܩ ܠܝ ܡܢ ܕܐܗܐ ܡܬܐ. ܐܢܐ ܒܬ ܐܙܠܢ. ܡܬܐ. ܒܝ ܒܝ ܡܬܝ. ܚܙܢܘܟܘܢ. ܠܐܙܡ ܬܘܪܠܟ. ܬܘܪܠܟ. ܒܝ ܒܝ. ܒܣ ܝܘܣܦ ܐܢܬ ܩܛܠ ܠܘܟ ܗܕܝܐ. ܝܘܣܦ ܩܛܠ ܠܝ، ܘܗܢܕܘܝܐ ܛܦܛܦ ܠܝ. ܐܚܟܝ ܗܘ ܓܘܪܐ ܕܚܬܝ ܓܡ ܙܘܪܩ ܠܗ. ܓܡ ܙܘܪܩ ܠܗ. ܣܬܚܐ. ܐܢܐ ܡܛܝ ܠܚܪܝ. ܝܐ ܕܟܬܘܪ، ܡܘܪ ܟܬܒܢ. ܟܪܘܟ ܝܠܗ، ܐܝܐ ܩܨܬܘܟ ܓܪܓ ܥܒܕ ܠܗ ܦܝܠܡܐ. ܦܝܠܡܐ؟ ܟܬܒ ܠܗ. ܚܒܪܐ ܒܚܒܪܐ ܐܝܟ ܕܝܢ ܬܘܢܝ ܩܬܝ. ܗܐ. ܥܒܕ ܠܗ ܚܕ. ܗܠܐ ܕܟܬܘܪ، ܐܝܐ ܚܝܠ، ܝܥܢܝ، ܘܠܐ ܪܒܐ ܣܘܪܬܐ. ܐܝܢܐ ܕܟܬܘܪ، ܠܐ ܝܡܬ ܠܝ ܚܒܪ ܡܪܐ، ܠܐ ܝܡܬ ܠܝ ܚܕ ܡܢܕܝ، ܚܕ ܡܢܕܝ ܗܠܝ، ܚܕ ܡܢܕܝ ܗܠܝ. ܥܒܕܬ ܠܗ video. ܗܐ. ܡܨܬ ܠܗ ܓܘ ܒܙܪ. ܫܘܦܐ ܕܐܢܫ̈ܐ ܦܪܝܘ، ܐܢܝ ܩܪܝ ܠܘܟ ܪܝܬܐ ܘܓܪ. ܝܥܢܝ، ܕܟܬܘܪ ܩܡ ܡܚܕܝܬ ܠܝ. ܩܡ ܡܚܕܝܬ ܠܝ ܡܪܝ ܩܡ ܒܣܡܬ ܠܗ. ܗܕܝܐ ܐܢܐ ܐܚܪܢܐ ܚܘܡܐ ܠܐ ܚܙܢ. ܬܐܙܢ ܗܕܝܐ ܡܢ ܗܕܝܐ ܫܪܢ ܒܫܬܐܘ ܘܒܛܠܢ ܦܝܠܡܐ. ܕܟܬܘܪ، ܚܝܐ، ܗܘ ܒܣܝܡܐ. ܗܕܝܐ ܚܕ ܡܢܫܘܩܬܐ، ܚܕ ܡܢܫܘܩܬܐ، ܚܕ ܡܢܫܘܩܬܐ ܙܥܘܪܬܐ. ܒܣܝܡܐ، ܒܣܝܡܐ. ܩܡ ܡܛܝܬ ܠܝ ܐܢܐ ܡܢܕܝ ܐܚܪܝܐ. ܐܢܐ ܬܐܙܢ ܕܟܬܘܪ. ܐܢܐ ܚܕ ܕܟܬܘܪ ܝܫܥܝܐ ܝܕܥܢ، ܐܢܐ ܠܐ ܒܝܕܘܢ ܠܝ ܒܫܡܐ ܒܣ. ܒܣ ܒܢܝܡܝܢ ܩܡ ܐܙܠ. ܗܐ. ܒܝܗܒܢ ܚܕ prescription ܩܕ ܐܠܝܠܐ ܕܡܟܬ. ܥܙܝܙܝ، ܥܙܝܙܝ ܕܟܬܘܪ، ܚܝܐ. ܐܢܬ ܫܩܠܬ ܠܘܟ ܚܕ 600 ܡܠܝܘܢ. ܗܐ، ܗܐ، ܒܣ. ܦܦܪܘܢܝ ܕܐܟܝ ܠܐ ܡܢܢ. ܕܟܬܘܪ. ܐܢܬ ܐܚܟܝ ܫܫܬܘ. ܡܨ ܡܐܟܠ ܚܕ ܦܢܓܝܠܐ light. Light، ܗܐ، ܗܐ. ܠܐ ܩܛܠܝ. ܘܫܩܠܬ ܠܘܟ Pepto-Bismol. Pepto-Bismol؟ ܣܒܒ ܒܪܕܢ ܐܢ ܓܪܓ ܨܦܬ ܠܗ. ܪܝܣ ܕܘܣܝ. ܘܐܢܐ ܚܫܒܢ ܒܪܕܝܐ ܪܒܐ. ܡܘ ܝܠܗ؟ ܗܘ ܙܘܕܐ. ܚܫܒܢ ܪܒܐ ܐܬܐ ܒܪܕܢ ܡܢ ܫܩܠܬ ܠܗ. ܘܡܫܪܒ ܠܝ ܐܝܟ ܕܐܝ ܩܬ ܥܒܕܬ ܠܗ، ܗܘܝܐ ܩܨܬܘܟ ܠܐ ܝܠܗ ܚܕ. ܗܘ ܒܣܝܡܐ ܕܟܬܘܪ. ܗܘ ܒܣܝܡܐ. ܐܢܐ ܐܠܦ̈ܐ ܒܘܫ ܚܪܒܐ ܩܨܬ. ܚܝܐ ܕܟܬܘܪ، ܒܠܐ ܚܝܐ. ܒܫܝܢܐ. ܕܟܬܘܪ، ܒܫܝܢܐ. ܒܫܝܢܐ، ܒܫܝܢܐ ܥܙܝܙܝ. ܐܝܐ case ܡܬܚ ܠܗ، case number 38285. ܐܚܝ ܢܡܘܣܐ. ܒܣ ܐܢܐ ܡܘܬܚܬܐ. ܝܢ ܕܡܬ ܥܝܢܝ ܒܨܠܝܐ، ܐܢܐ ܒܚܙܝܐ. ܡܙܘܙܐ ܠܐ ܫܩܝܠܐ، ܒܢܝܡܝܢ. ܒܢܝܡܝܢ. ܐܝܬ ܘܩܬܐ ܟܒܘܝ ܚܠܝܐ ܫܡܗ ܒܝܢܝ. ܫܡܘ ܒܝܢܝ ܡܘܒܫܪܐ ܗܘܐ.